ବ୍ଲଡ୍ ଟେଷ୍ଟ କରିଥିଲେ ଆଜ୍ଞା? ହଁ। ଯାଇଥିଲେ କି ବୁର୍ଲା? ବାହାରିଛି। ହଁ। ନମସ୍ତେ, ବୋଲୋ ସରୋଜ। हमारे पास आज टाइम नहीं है, सॉरी। नहीं यार। ଆସ, ଆସ। ଆଜ୍ଞା, ତ ଦୁଃଖ ଲାଗୁଛେ। ଖାଲି ଜହ ହଉଥିବା ନି। ଆପଣମାନେ ତ ଜାଣିଛନ୍ ଆଜ୍ଞା, ମୁଇଁ ବହୁତ ଦିନ ହେଲା ଇ 4 ନମ୍ବର ଶନିବାର ଦିନ ମୁଇଁ ଆସିକରି ପେସେଣ୍ଟ ଦେଖ୍ସି, ଇନେ ଭିନକାରେ ପେସେଣ୍ଟ ଦେଖ୍ସି, ଫେର୍ ଆମର୍ ଗାଁକେ ଗଲେ ଗାଁରେ ପେସେଣ୍ଟ ଦେଖ୍ସି। ଆଉ ଇଟା କହେଲେ ଟିକେ ଅତକା ହେଇଯିବା, କିନ୍ତୁ ଇ ଡେଟ୍କେ ମୁଇଁ ମୋର୍ ଯେତେ ବଡ଼୍ କାମ୍ ପଡ଼ଲେ ବି ମୁଇଁ ମିସ୍ ମୁଇଁ ନାଇଁ କରେ। ଚେଷ୍ଟା କରସି, ସେ ମିଟିଂ ଥାଉ କି ଅପରେସନ୍ ଥାଉ କି ଆଉ କେନ୍ସି ମୋର୍ ଯଦି ଏନଗେଜମେଣ୍ଟ ଅଛେ, ତାକେ ସାଇଡ୍ କରିକିରି ମୁଇଁ ଇ ଦିନ୍କେ ଟାକିଥିସି। ଆର୍ ଇନ ଆପଣମାନଙ୍କର ସାଙ୍ଗେ ଆସ୍ଲେ ମିଶଲେ, ଆଉ ଆମର୍ ଗାଁକେ ଗଲେ ପରେ ଗାଁରେ ଲୋକମାନଙ୍କର ସାଙ୍ଗେ ମିଶଲେ, ଆର୍ ତାଙ୍କର୍ ଅଭାବ ଅସୁବିଧା, ଦେହେ ପାହା କଥା ଟିକେ ଯଦି ବିଚାର୍କେ ନେଇକରି ଦୁଇ ଚାରିଟା ଔଷଧ ଲେଖିଦେଲେ, ଦୁଇ ଚାରି ଲୋକ ଦେଖିଲେ, ମତେ ସେଟା ହିଁ ମତେ ଶାନ୍ତି ଦେସି ଆଜ୍ଞା। ଆର୍ ଜୀବନରେ ହେଟା ହିଁ ଲକ୍ଷ୍ୟ ଆଏ, ଆମକୁ କେନ୍ ଜିନିଷ୍ ଶାନ୍ତି ଦଉଛେ, ସେଟା ଇମ୍ପୋର୍ଟାଣ୍ଟ ଆଏ। ଆଉ ଯଦି ଆମକୁ ଗାଁକେ ଆସିକରି ଆମର୍ ମାମା, ମାଉସୀ, କକା, ଖୁଡ଼ୀମାନଙ୍କର ସାଙ୍ଗେ ମିଶିକରି ଭଲ୍ ଲାଗୁଛେ ବୋଲେ ସେ ଦିନଟେ କାଁ କରି ମିସ୍ କର?